ປະເທດລາວ ຫາທີ່ທຳກິນຄັບແຄບ ສະຖານທີ່ທຳກິນບໍ່ພຽງພໍນະຄັບ ກໍເລີຍ ອັນນີ້ຕາມຕຳນານນະຄັບ ມີໃຫ້ອ້າຍຈິດໝໍ້ເນ່ຍ ອ້າຍຈິດໝໍ້ນີ້ເປັນຜູ້ອາສາວ່າ ຊິໄປຫາທີ່ທຳກິນຢູ່ໃໝ່ ກໍເລີຍມາ ມາແລ້ວກໍມາພັກຢູ່ວຽງຈັນ ພໍມາພັກຢູ່ວຽງຈັນແລ້ວ ພື້ນທີ່ຂອງວຽງຈັນກໍບໍ່ພໍທຳກິນ ກໍເລີຍຂ້າມມາ ສະໄໝກ່ອນນັ້ນ